ມາຕໍ່ EP 2 ນະຄະ ເພາະວ່າເວລາເຮົາດູແລຜູ້ປ່ວຍມະເຮັງນີ້ ກໍຄື EP ດຽວນີ້ມັນກໍຊິບໍ່ເບິດດອກ ແຕ່ວ່າປາລິນນະ ພໍແບບວ່າຢຸດການຮັກສາໝໍແຜນປັດຈຸບັນແລ້ວ ປາລິນກໍເລີຍຄິດວ່າຈະມາທາງແພດທາງເລືອກ ແລ້ວກໍຄິດຮອດໂຄດອາລິດວ່າ ເຄີຍແບບວ່າ ໂຄດອາລິດເຄີຍເວົ້າເຖິງສະໝຸນໄພຂອງຄຸນໝໍແກ້ມຫອມ ເພື່ອທີ່ຈະແກ້ປວດ ເພາະວ່າປາລິນບອກວ່າປວດຫຼາຍ ຍ່າງກໍແທບບໍ່ໄດ້ ແລ້ວກໍຫາຍໃຈກໍຕິດຂັດ ຫາຍໃຈກໍເມື່ອຍຈັ່ງຊີ້ນະ ແຕ່ວ່າກໍໄປເຈາະນ້ຳອອກຈາກປອດແລ້ວ ແຕ່ວ່າກໍຍັງເມື່ອຍປອດຢູ່ຈັ່ງຊີ້ ແລ້ວກໍປວດຂາ ແລ້ວກໍເມື່ອຍ ແລ້ວກໍກິນບໍ່ໄດ້ ແລ້ວກໍປວດ ແລ້ວກໍນອນບໍ່ຫຼັບຈັ່ງຊີ້ ນອນບໍ່ໄດ້ຈັ່ງຊີ້ນະ ແລ້ວໂຄດກໍເລີຍເບິ່ງເຄສແລ້ວ ແລ້ວກໍວິເຄາະແຕ່ລະເຄສ ແຕ່ລະຄົນໄຂ້ແຕ່ລະຄົນຈັ່ງຊີ້ ເພາະວ່າການປ່ວຍເປັນມະເຮັງນີ້ ມັນບໍ່ແມ່ນວ່າແບບມັນຊິຮັກສາ ຫຼືວ່າຈະດູແລແບບຄືກັນເບິດ ບໍ່ແມ່ນ ເພາະວ່າເລືອດກໍຂອງໃຜຂອງມັນ ເໝືອນເລືອດໂຄດອາລິດກັບຄ່າເລືອດກັບໂຄດອາລິດ ກໍຄືຄ່າເລືອດນະ ຄືຂອງໂຄດອາລິດກໍຄືຂອງອາລິດ ຂອງປາລິນກໍຄືຂອງປາລິນ ກໍຄືຈະແຕກຕ່າງກັນ ຖ້າເກີດວ່າຜູ້ປ່ວຍນີ້ມີຄ່າເລືອດມາໃຫ້ໂຄດ ກໍຄືສົມມຸດວ່າເຮົາໄປຫາໝໍ ມີຊີທີສະແກນ MRI ໝໍບອກວ່າຈັ່ງໃດ ກໍຄືສົ່ງຜົນຕວດມາໃຫ້ໂຄດອາລິດຈັ່ງຊີ້ ໂຄດອາລິດກໍຊິຈະງ່າຍສຳລັບໂຄດທີ່ຈະດູແລຄົນປ່ວຍໄດ້ໄວ ແລ້ວກໍວິເຄາະໂລກໄດ້ ແບບວ່າວິເຄາະວ່າຈະແບບເຂັ້ມຂຸ້ນແບບໃດ ຈະໃຫ້ຜູ້ປ່ວຍກິນແບບໃດ ເໝືອນປາລິນຈັ່ງຊີ້ ປາລິນກໍດູແບບເບສິກທີ່ໂຄດສອບຖາມຊັກປະຫວັດແລ້ວນີ້ ຄືປາລິນກໍມັກເລື່ອງທຳມະຊາດຢູ່ແລ້ວ ແບບວ່າເປີດໃຈເລື່ອງທຳມະຊາດ ປາລິນໂຄດກໍແນະນຳວ່າ ໄດ້ດີທັອກບໍ່ ໄດ້ເອົາຂອງເສຍອອກຈາກຮ່າງກາຍທັນບໍ່ ການທີ່ແພດທາງເລືອກ ຫຼືແພດປະສົມປະສານຈັ່ງຊີ້ ຫຼືວ່າໂຄດເປັນເຮລໂຄດຂອງອາເມລິກາ ຫຼືວ່າທົ່ວໂລກຈັ່ງຊີ້ ໂຄດສາມາດທີ່ຈະປຶກສາແບບອອນລາຍໄດ້ທົ່ວໂລກຈັ່ງຊີ້ ໂຄດກໍຊິເບິ່ງແລ້ວວ່າ ແຕ່ລະເຄສ ແຕ່ລະອີ່ຫຍັງທີ່ສົ່ງຂໍ້ມູນມາໃຫ້ ຍິ່ງແບບວ່າໃຫ້ຂໍ້ມູນໂຄດຫຼາຍ ແລ້ວມັນກໍແຮ່ງຈະເປັນຜົນດີກັບຄົນໄຂ້ຈັ່ງຊີ້ ເໝືອນປາລິນນີ້ໂຄດຈັກຊິຊັກ ແລ້ວປາລິນກໍມີຄວາມທີ່ວ່າ ສັດທາໂຄດອາລິດຢູ່ແລ້ວ ຮູ້ຈັກໂຄດອາລິດ ແລ້ວກໍຕິດຕາມໂຄດອາລິດມາຕະຫຼອດຈັ່ງຊີ້ ແຕ່ວ່າປາລິນກໍໄປຫາໝໍນຳ ແລ້ວກໍດູແລເຈົ້າຂອງ ກິນນ້ຳຜັກ ຫຼືວ່າຄະລຳເອົາຈັ່ງຊີ້ ຄະລຳໝາຍເຖິງວ່າສະແຫຼງເອົາ ສະແຫຼງແບບວ່າບໍ່ກິນເນື້ອສັດນັ້ນນີ້ ແຕ່ວ່າການທີ່ເຮົາບໍ່ກິນເນື້ອສັດຈັ່ງຊີ້ ເຮົາກໍຕ້ອງເບິ່ງດ້ວຍວ່າໂປຣຕີນເຮົາເຖິງບໍ່ ຄ່າເລືອດເຮົາເປັນຈັ່ງໃດ ເພາະເໝືອນທີ່ໂຄດບອກ ອາລິດບອກສະເໝີວ່າ ເຮົາກໍຕ້ອງດູແລເຈົ້າຂອງດ້ວຍຄ່າເລືອດ ກໍຄື ຖ້າເກີດວ່າເຮົາຮູ້ຄ່າເລືອດອັນໃດຕ່ຳ ເຮົາກໍເພີ່ມຂຶ້ນ ອັນໃດສູງ ເຮົາກໍລົດລົງຈັ່ງຊີ້ ຫຼືວ່າສົມມຸດວ່າຄ່າຕັບເຮົາສູງ ALT AST ມັນສູງຈັ່ງຊີ້ ເຮົາກໍຕ້ອງໄປຫາສະໝຸນໄພທີ່ມາດູແລຕັບເຮົາແມ່ນບໍ່ ເຮົາກໍຕ້ອງເບິ່ງດ້ວຍວ່າຄ່າເລືອດຕ່າງໆ ມັນໝາຍເຖິງອີ່ຫຍັງ ອັນນີ້ຄືໂຄດຮຽນມາຈັ່ງຊີ້ແມ່ນບໍ່ລະ ໂຄດກໍຕ້ອງຕອບຄົນໄຂ້ໄດ້ວ່າ ຄ່າເລືອດອັນນີ້ສູງ ເປັນເພາະອີ່ຫຍັງ ຕ້ອງປັບແບບໃດ ກິນອີ່ຫຍັງ ກິນແບບໃດ ອັນນີ້ກໍຄືມັນສຳຄັນມາກໆ ມັນບໍ່ແມ່ນວ່າໄປຫາໝໍໄປໃຫ້ຄີໂມ ແລ້ວບັດເວລາມີອາການເອຟເຟັກມາ ແລ້ວເອົາເຈົ້າຂອງບໍ່ຢູ່ຈັ່ງຊີ້ ມີແຕ່ແລ່ນຫາໝໍ ຫາໝໍ ສ່ວນມາກໄປໂຮງພະຍາບານ ເໝືອນໂຄດອາລິດນີ້ ແບບກະດູກທີ 7 ຫັກນີ້ ໄດ້ອີ່ຫຍັງຢູ່ໂຮງບານ ໄດ້ແຕ່ຢາແກ້ປວດ ນອນໂຮງພະຍາບານ 28 ມື້ຢູ່ອາເມລິກາ ຍ່າງກໍບໍ່ໄດ້ ນອນຢູ່ຕຽງ ເຮັດຈັ່ງໃດ ໄດ້ແຕ່ຢາແກ້ປວດ ກິນຢາແບບສີດຢາແກ້ປວດທຸກ 4 ຊົ່ວໂມງນີ້ ກໍຄືຜື່ນຂຶ້ນເຕັມໂຕເບິດເລີຍນະ ແພ້ ແລ້ວໂຄດກໍໃຫ້ມໍຟີນບໍ່ໄດ້ພ້ອມ ຊິແບບເອົາເຮັດຈັ່ງໃດລະ ກໍຄືຕ້ອງມີທາງເລືອກ ກໍຄືຕ້ອງດຶງສະໝຸນໄພທີ່ແບບສາມາດທີ່ຈະລົດປວດໄດ້ ເຮັດໃຫ້ເຮົານອນຫຼັບໄດ້ ກິນເຂົ້າໄດ້ ແຕ່ວ່າຢູ່ເມືອງນອກ ຫຼືວ່າຢູ່ອາເມລິກາ ໄດ້ຢາແຕ່ຢາແກ້ປວດຈັ່ງຊີ້ ແລ້ວເຮັດຈັ່ງໃດລະບັດນີ້ ເອົາ ຖ້ານອນບໍ່ຫຼັບ ເຂົາຊິມາສີດຢານອນຫຼັບໃຫ້ບໍ່? ບໍ່ເດີ ເພາະວ່າໝໍອາເມລິການີ້ໃຫ້ຢາ ໂຄດສັງເກດເບິ່ງ ຕອນທີ່ໂຄດເຂົ້າໂຮງບານ 28 ມື້ ໃຫ້ແຕ່ຢາແກ້ປວດອີ່ຫຼີ ໂຄດໄດ້ກິນແຕ່ຢາແກ້ປວດ ວິຕາມິນສະໝຸນໄພໂຄດຫາກິນເອງ ເພາະວ່າໄດ້ແຕ່ຢາແກ້ປວດຈິງໆ ແລ້ວກໍໂຄດກໍໃຫ້ມໍຟີນບໍ່ໄດ້ຈັ່ງຊີ້ ເພາະວ່າໂຄດມີອາການປວດກະດູກແບບໜັກຈັ່ງຊີ້ນະ ເໝືອນປາລິນຈັ່ງຊີ້ ປາລິນບອກວ່າ ບໍ່ເອົາແລ້ວເດີຢາໝໍ ແບບວ່າມັນແຮງໂພດ ມັນຊິຕາຍເອົາຈັ່ງຊີ້ນະ ປາລິນບອກ ປາລິນກໍມາເພິ່ງພາທາງແພດທາງເລືອກ ກໍຄືແບບມາປຶກສາໂຄດອາລິດ ປາລິນກໍບອກວ່າ ປາລິນປວດຂາ ປາລິນນອນບໍ່ໄດ້ ປາລິນກິນບໍ່ໄດ້ ເຮັດຈັ່ງໃດລະໂຄດ? ປາ າລິນຢາກລອດ ໂຄດກໍຕ້ອງຫາສະໝຸນໄພແກ້ອາການ ເພາະວ່າຖ້າເກີດວ່າເຮົາແກ້ອາການທີ່ຕົ້ນເຫດ ການທີ່ບຳບັດມະເຮັງດ້ວຍທຳມະຊາດ ມັນບໍ່ແມ່ນວ່າຊິແບບເຊົາແບບມື້ສອງມື້ ມັນຕ້ອງຄ່ອຍເປັນຄ່ອຍໄປ. ແຕ່ວ່າການໃຫ້ຄີໂມ ມັນເຊົາໄວກໍຈິງ ແຕ່ວ່າອາການເອຟເຟັກທີ່ຕາມມານີ້ ໂອ້ ມະຫາສານ. ໂຄດເຄີຍໃຫ້ແຄ່ຢາທາເກັດເທີຣາປີກໍບໍ່ຕ່າງຈາກປາລິນ ໃຫ້ໄປເຂັມດຽວ ໃຫ້ແຄ່ຖົງດຽວ. ໂຄດໄປນອນຢູ່ເອເມີເຈັນຊີສີ່ລອບ ໄປໃຫ້ນ້ຳເກືອສີ່ເທື່ອ ແຄ່ຄັ້ງດຽວນະ. ໂຄດກໍເລີຍຕ້ອງຢຸດ ແລ້ວໂຄດກໍຕ້ອງມາຫາແບບບໍ່ຢາກຕາຍອີຈາກລູກນະ ເພາະວ່າໂຄດກໍມີລູກ ເພາະວ່າໂຄດກໍມາຢູ່ອາເມລິກາຕັ້ງ 13 ປີແລ້ວຈັ່ງຊີ້ ບໍ່ຢາກອີຕາຍຈາກລູກຈັ່ງຊີ້ ລູກເຈົ້າຂອງກໍຍັງນ້ອຍຢູ່ຈັ່ງຊີ້ ແຮ່ງເຮົາເປັນຄົນໄທຈັ່ງຊີ້ ມາຢູ່ຕ່າງບ້ານຕ່າງເມືອງຈັ່ງຊີ້ ແມ່ນບໍ່ລະ? ໂຄດກໍຕ້ອງຫາເນີ້ຍ ກໍຄືຫາຂອງສະໝຸນໄພຂອງຄຸນໝໍແກ້ມຫອມນີ້ມາດຶງເຂົ້າມາຊ່ອຍ ແຕ່ວ່າກໍຈະມີສະໝຸນໄພ ມີວິຕາມິນ ກິນຕາມຄ່າເລືອດ ກິນຕາມອາການຜູ້ປ່ວຍ ບໍ່ແມ່ນວ່າຊິໄປກິນສະເປະສະປະ. ອອກກຳລັງກາຍກໍຕ້ອງອອກ ກິນອາຫານໃຫ້ມີປະໂຫຍດ ໂປຣຕີນກໍຕ້ອງເຖິງ ວິຕາມິນກໍຕ້ອງເຖິງ ສະໝຸນໄພກໍຕ້ອງເຖິງ ຕາກແດດໄດ້ ຍ່າງໄດ້ ອອກກຳລັງກາຍໄດ້ ຂີ້ໄດ້ ກິນໄດ້ ນອນໄດ້ ອັນນີ້ທຸກຢ່າງມັນຕ້ອງຍ່າງໄປພ້ອມກັນ. ເພາະວ່າຖ້າເກີດວ່າເຮົາກິນໄດ້ ຂີ້ໄດ້ ນອນໄດ້ ຫຼັບໄດ້ ສຳບາຍ ເຮົາກໍບໍ່ມີໂລກໄພ. ນີ້ຄືສິ່ງທີ່ແບບວ່າ ຄົນເຮົານີ້ມອງຂ້າມ ມີແຕ່ຢາກຈະຂ້າແຕ່ມະເຮັງ ຢາກຈະໄປໂຈມຕີມັນ ຢາກຈະໄປຂ້າແຕ່ມັນ ແຕ່ເຮັດຈັ່ງໃດຂ້າແລ້ວເຈົ້າຂອງຊິຕາຍກ່ອນມະເຮັງເດ້. ເພາະວ່າມະເຮັງກໍຄືສ່ວນໜຶ່ງ ຄືການອັກເສບຂອງຮ່າງກາຍ. ຖ້າເກີດວ່າເຈົ້າມະເຮັງຕາຍ ເຈົ້າກໍຕາຍນຳ. ມັນກໍຄືຄວາມຈິງອະ. ເພາະວ່າໂຄດອາລິດນະ ບໍ່ເຄີຍຄິດຢາກທີ່ຈະໄປຫ້ຳຫັນກັບມະເຮັງເລີຍ, ແຕ່ວ່າບາງເທື່ອນະ ເຮົາກໍປະຕິເສດໝໍແຜນປັດຈຸບັນບໍ່ໄດ້ ເພາະວ່າໂຄດນະຢາກໃຫ້ເຂົາຕວດຄ່າເລືອດໃຫ້, ມັນກໍຕ້ອງແລກມາແດ່ ໃຫ້ໄປຮູ້ຊຶ້ງແດ່ວ່າ ໂຄດກໍໄປລອງເບິ່ງຈັກເຂັມໜຶ່ງ. ໂອ້ຍ ເກືອບເອົາຊີວິດບໍ່ລອດເດ້ ເຂັມດຽວໜຶ່ງເດ້ນະ. ແລ້ວຄົນທີ່ເພິ່ນໄປທົນໃຫ້ຄີໂມຈົນຫົວໂລ້ນຫົວຫຍັງ ໂຄດກໍບໍ່ໄດ້ວ່ານະ, ແຕ່ວ່າກໍຖືວ່າຜູ້ໃດທີ່ແບບຜ່ານຕົງຈຸດນັ້ນມານີ້ຖືວ່າຫິນ. ແລ້ວບັດນີ້ອີຄີໂມນີ້ມັນກໍຢູ່ໃນຮ່າງກາຍ ຢູ່ໃນໂຕເຮົານີ້ບໍ່ຕ່ຳກວ່າ 20 ປີ. ແລ້ວຖ້າເກີດວ່າເຮົາເອົາມັນອອກບໍ່ທັນຈາກລຳໄສ້ເຮົານີ້ ມັນກໍກັບມາອີກ. ຮ່າງກາຍເຮົາກໍອັກເສບອີກ, ອິມມູນຊິສເຕັມ ຄືພູມຄຸ້ມກັນເຮົາມັນຕ່ຳ, ມັນກໍກັບມາອີກ. ນີ້ຄືສິ່ງທີ່ຂອງໂຄດຍັງກັບມາຕັ້ງສາມລອບ ສີ່ລອບຈັ່ງຊີ້ນະ, ລອບລົ້ມລອບຕາຍ. ແຕ່ກໍຖືວ່າກໍລອດໄດ້ ເພາະວ່າຫຍັງ ໂຄດກໍຮຽນດ້ານນີ້ເອົາເລີຍ. ເອົາ ຄິດເບິ່ງເອົາວ່າ ໂຄດກໍບໍ່ໄດ້ວ່າເຊື່ອແຜນປັດຈຸບັນ 100% ຫຼືວ່າບໍ່ໄດ້ເຊື່ອໃຜ 100% ແຕ່ວ່າໂຄດເຊື່ອຮ່າງກາຍເຈົ້າຂອງ. ກໍເໝືອນໂຄດສອນຄົນໄຂ້ສະເໝີວ່າ ໃຫ້ຮູ້ຈັກຮ່າງກາຍເຈົ້າຂອງ, ໃຫ້ເຊື່ອເຈົ້າຂອງ, ເຊື່ອຮ່າງກາຍ, ເຊື່ອເຊວຂອງເຈົ້າຂອງວ່າເຊວຂອງເຈົ້າຂອງເປັນຈັ່ງໃດ, ປວດຕົງໃດ, ອັນໃດອົດໄດ້ກໍອົດ, ອັນໃດອົດບໍ່ໄດ້ກໍເອີ່ຍປາກບອກໝໍ ບອກຍາດພີ່ນ້ອງວ່າ ເອີຍ ຂ້ອຍບໍ່ໄຫວແລ້ວເດີ. ບັດໂຄດນີ້ ໂອ້ຍ ຈະໄປໃຫ້ຄີໂມ ໂຄດໃຫ້ບໍ່ໄດ້ ເພາະວ່າໂຄດແພ້ຄີໂມ ໂຄດໃຫ້ບໍ່ໄດ້ອີ່ຫຼີ ເພາະວ່າໂຄດເຄີຍໄປລອງແຄ່ແບບເປັນທາເກັດເທີຣາປີ ແບບເພິ່ນວ່ານະ ອັນແຄ່ແບບຖົງດຽວນ້ອຍໆແໝ ຮຽບຮ້ອຍ ຈອດເລີຍ ກໍຄືໄປເອເມີເຈັນຊີສີ່ລອບນະ ສີ່ເທື່ອນະ ແບບວ່າໃຫ້ນ້ຳເກືອແບບຟື້ນເຊວກໍຈົນບໍ່ໄດ້. ໂຄດມີອາການຈັ່ງໃດເດ້ ໂຄດອາຈຽນ ອາຈຽນຈົນແບບບໍ່ມີແຮງລຸກຍ່າງ ນອນຕິດຕຽງ ເຂົາກໍຕ້ອງຫາມ ແບບແຟນກໍຕ້ອງຫາມໂຄດໄປສົ່ງເອເມີເຈັນຊີຂອງອາເມລິກາ. ແລ້ວບັດນີ້ໂຄດກິນບໍ່ໄດ້ ໂຄດນອນບໍ່ໄດ້ ປວດໄປເບິດ. ໂຄດກໍເລີຍຮູ້ສຶກວ່າ ກໍເລີຍບອກໝໍວ່າ ໂອ້ຍ ໝໍກໍຢ່າຊິໃຫ້ຂ້ອຍເທາະ ຢ່າໃຫ້ດິສັນເທາະ ດິສັນແບບບໍ່ໄຫວແລ້ວຊີ້ນະ I cannot do it, it's too hard for me, it's too much. ໂຄດກໍບອກຕາມຄວາມຈິງນະ ບອກວ່າມັນບໍ່ໄຫວຄ່ະໝໍ ມັນຄັກໂພດ ມັນທໍລະມານໂພດຈັ່ງຊີ້ນະ. ບອກໝໍກໍຄື ฉันขอหยุดซะ ถ้าคุณบ่ตรวจเลือดให้ฉัน ฉันก็สิเข้าใจ ฉันก็สิไปหาตรวจหม่องใหม่ดอก. โคดก็ຈົນໄດ້ບອກໝໍປານນີ້ ແຄ່ຄັ້ງດຽວເອງເດ້. ປາລິນເພິ່ນກໍບໍ່ໄດ້ໃຫ້ຄີໂມ ແຕ່ວ່າເພິ່ນໃຫ້ແບບຢາທາເກັດເທີຣາປີກັບຢາຮໍໂມນ ແຕ່ວ່າໃຫ້ມາແບບ ດຽວກໍໃຫ້ແບບເຂັ້ມຂຶ້ນ ເຂັ້ມຂຶ້ນ ເຂັ້ມຂຶ້ນ ຈົນ